我叫金林文，吴少呢。日马出席了人生巴黎来天马，把他马上就被国民政府看个样嘞。江南六年的五撇头，斯兰德马乌桂龙江，东在安南边庙的看那个，从那那三个人那个，跟你让那个，反古瓦庙嘛，真把你了吧？日马那个马一生的，不要的那那天马，龙山熬夜时，在这安南区苏亚也是有一位代表目标。 สไลด์ปูดีมองจะส่งไปอะไรแต่นี่เราเอ็มยังน้องใจตาหูอเมริกาตาเอ็มยังส่วนปูบันปูบันมือเลยตอกันอยู่งั้นตาคิวใส่ตัวอุลาอเมริกาเมริกาตาหูน่าเล็กขึ้นหรือเปล่าอเมริกาเมื่อเราไปส่วนตอกันยาวนี่อะไรมีบารีไม่ใช่เนี่ยอะไรมีบารีตัวยาตอกันคนลงกินไว้บ้างตาจูซาเบียดีอเมริกาพี่เบก ที่เราไม่ได้อะไรอาณาเชนเสียออกมาดิจังได้ก็ต้องเดียวกูจะรู้ดิฉันจะพูดไปเนี่ยเสียวไว้จูบไปแต่เดาจะเรามีด้านตรงนี้อารมณ์ตีอ่ะจะเราเนี่ยพอเท่าเช่นในสันดาลเสียด้วยจังกูจะมาว่าใครน่าอุดิรู้ในไงเนี่ยตายอ่ะเนี่ยจะเรามีมาเสียอารมณ์แต่ในนี้กูมาเราอารมณ์เนี่ยจะเราเจ็บไปยังจะบาร์กันจังในไงลูกชายมึงจัง ทางด้วยเจ้าชายจึงกูคันเงียบบุเรศไลน์เต็มมาว่าทางกูว่าคนนั้นเสร็จเลยส่วนชาวเย่ลูกตัวมาตัวไปอุตันยี่คนเนี่ยไม่อยากไปยี่คนเนี่ยมาแต่เจ้าจะอุสังลูกชายไปมาสลัดบารีอาณาเชนสุยากูสั่งจึงเงี้ยดูเล็บพี่บาร์เลยเจ้าว่ารู้เอาดีกว่านี่ทั่วทั่วตัวไปแล้วมันเลยเนี่ยเสร็จเลยแต่เป็นเหมือนจะสุเรศเอาจู่ๆว่าเราจู่ๆว่าเรื่องมาว่าเราเนี่ยวุ้ยว่าเนี่ยตอนนี้โอ้โหตุโอ้เราตุเปลี่ยวว่าเจ้าว่าเรื่องสั่
ဘာလို့ဒီလိုမျိုးလဲဆိုတော့နောက်ဆုံးဘာပြောဆိုတော့ဘရောမမင်းတို့စစ်ဖနာအောက်မှာဒူးမထောက်ဘူးကွာလို့ပြောပြီးတော့အချိန်မှာပြောနှုတ်တန်းလာချိန်မှာပဲသူ့တောက်ဖြုတ်လိုက်စကားပြောလို့အဆုံးထိပြောဝင်မပေးဘူး ချင်းနေမှာเนาะအတိများတာတော့သူကကျွန်တော်တို့ချင်းစာပေးနေရင်ကျင်မှုကော်မတီမှာအထွေထွေတွင်းမှုလုပ်ခဲ့တယ်အဲ့ဒီကိုအထွေထွေတွင်းမှုတာဝန်ကိုထမ်းဆောင်နေတဲ့ချိန်မှာပဲဥတန်ရေခင်ဖြစ်လာတဲ့ခါကျတော့အဲ့ဒီဥတန်ရေခင်ကိုသူဥဆောင်ခဲ့တယ်အဲ့ဒါကကျွန်တော်တို့ချင်းနေမှာဟောအတိများဆုံးပေါ့လေအဲ့ဒါကြောင့်လဲသူ့ကိုကြိုးပေးတပ်ဖြတ်ပြီးတဲ့နောက်ပိုင်းမှာချင်းနေတဲ့ကျွန်တော
ကျင်းပခဲ့ကြတယ်ဆေအာနာရှင်ခေအစိုးရဆက်ဆက်လူခွင့်ရေးကြိုးပမ်းသူတွေတိုင်းပြည်အကျိုးအတွက်ဆောင်ရွက်သူတွေကိုဖိနှိပ်ညှဉ်းပန်းတာတွေနှိမ့်ရှေထောင်ဒဏ်ချမှတ်တာတွေအပြင်တပ်ဖြတ်မှုတွေလည်းရှိခဲ့ပါတယ်ဗိုလ်ချုပ်မူကြီးတန်းရွှေနဲ့ဗိုလ်ချုပ်ကြီးသိန်းစိန်ဦးဆောင်တဲ့အစိုးရလက်ထက်မှာလည်းမင်းကိုနိုင်ကိုကိုကြီးစတဲ့ကြောင်သားကောင်းဆောင်တွေကိုရာစုနှစ်ဝက်ကြောကြားနှိမ့်ရှေထောင်ဒဏ်တွေချမှတ်ထားခဲ့တယ်လို့ဆေအာနာရှင်တို့ရဲ့ကောင်းဆောင်ကြီးဗိုလ်ချုပ်ကြီးနေဝင်ဦးဆောင်တဲ့အစိုးရလက်ထက်မှာလည်းလူငယ်ကြောင်သားတဦးဖြစ်တဲ့ Salai တင်မောင်ဦးကသူ့ရဲ့လူခွေလှရှားမှုတွေကြောင့်ကြိုးပေးကွတ်မြတ်တာကိုခံခဲ့ရတာဖြစ်ပါတယ်ခင်ဗျာကျွန်တော်အောင်မှာ Vancouver ကနေဒါကနေသတင်းပေးပို့နေတာဖြစ်ပါတယ်